ဆရာမကြီးဂျာနယ်ကျော်မမလေးဤဘဝပုံရိပ်များအပိုင်း6အမောင်မတဖြည်းဖြည်းကြားရောက်လာသည်အခန်းထဲတွင်မိဖွင့်များထွန်းလင်းထားသည်ဆရာဝန်ကမပြန်ခင်ညဘက်ဝင်လာသည့်ကလားဆရာဝန်နှင့်အကျိုးအကြောင်းပြောပြကားအပ်ထားခဲ့သည်ကလားဆရာဝန်မှာအခန်းထဲကထွက်သွားလိုက်အကြာကြီးနေမှပြန်လာလိုက်တခါပြန်ထွက်သွားလိုက်နှင့်အလုပ်ရှိရာသွားလို့ရလေသည်ဆရာဝန်မရှိလျင်အခန်းထဲတွင်တယောက်တည်းကျန်ရခဲ့သည်မှောင်ကြလာသည်နှင့်မဲတဲ့ကလားတယောက်ပေါ်လာကအခန်းထဲတွင်တပြက်စီလှည့်ပြီးတကားများကိုလိုက်ပိတ်သည်လူဝင်လူထွက်အတွက်တပေါက်သာဖွင့်ထားသည်အပြင်ဘက်သို့လှမ်းကြည့်လိုက်ရာလူရိပ်လူစားမမြင်ရလူသွားလမ်းများအတွက်တွေ့ထွန်းထားသောမီးလုံးလေးများရှိ၍သာတစ်ပင်များကိုဝိုးရဝါးတာမြင်ရသည်ခလန်လာ၌ရှိနေသောအဆောက်အုံတချို့၏မီးရောင်ကိုမူမြင်ရသည်အချို့အဆောက်အုံရုံးခန်းများမှာမီးရောင်မရှိဘဲမှောင်ထဲတွင်မဲမဲကြီးဖြစ်နေသည်အဝေးကဆေးရုံတိုင်းကြီးကတော်တော်ကြီးမှောင်မဲလာ၍တဲတဲကွဲကွဲမမြင်ရတော့ဆရာဝန်ထွက်သွားလျင်အခန်းထဲတွင်မနေခြင်းမဲ့ဝင်ရနာတို့ထွက်ခါဟိုဟိုတီတီမျှော်ကြည့်နေသည်ညအချိန်ဆေးရုံဝင်းကြီးတစ်ခုလုံးတိတ်ဆိတ်နေသည်ဘဲကြည့်ကြည့်ခြောက်သွေ့ပြီးငြိမ်ဝင်နေသည်လူရိပ်လူစားကိုတွေ့လိုက်ရလျင်အားရှိသွားကလူရိပ်လူစားကိုကြောက်ရောက်သွားသောအခါအားငယ်သွားပြန်သည်။နတ်ပြရန်အင်ကြီးဝတ်ထားသောမဲတဲ့ကလားများမှတနေရာမှတနေရာသို့မှောင်ထဲတွင်ကုန်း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 နှင့်ရိုးရိုးရိတ်တိတ်ကူးတန်းဖြတ်တန်းသွားနေကြသည်။လူတရံမှန်းမပိသမသေးကွဲခင်အသေးထိတ်သွားသည်။ဝရဏတွင်လေတဟူဟူတိုက်နေသည်။အေးမြသောလေကအသားထဲဆူသွားအောင်တိုက်ခတ်လျက်ရှိသည်။ကောင်းငင်ပေါ်၌မိတ်တုံမိတ်တုံဖြစ်နေသောကြဲကလေးများမှာညအခါမြေကြီးပေါ်တွင်စိန်ကလေးတစ်ပွင့်နှစ်ပွင့်တင်နေတကယ်ဆိုကြည့်နိုင်မှပင်မြင်ရသည်မောင်တရမောင်လာလီယာစိတ်ချောက်ချလာ၍အထဲသို့ပြန်ဝင်ထိုင်ရသည်တခါမှမရောက်ဘူးသောနေရာတွင်အဆောက်အုံကြီးတစ်ခုလုံး၌ညအခါတယောက်တည်းဖြစ်နေခြင်းကိုအလိုလိုပင်လိပ်ပြာငင်နေသည်အချိန်ကြာလာလေလေစိတ်အိုက်ခါနေမထီထိုင်မထီဖြစ်လာလေလေနိုင်ကိုကြည့်လိုက်ရာ9နာရီခွဲတော့ပြီမီခေါင်းပေါ်ကပန်းကားသံကိုအဖို့ပြုကတိတ်တိတ်ဆိတ်ဆိတ်ထိုင်နေရင်အဖေအတွက်ပူပန်လာသည်ဘာကြောင့်များအခုချိန်ထိအောင်မပေါ်လာပါလဲဟုတွေးပူလာ၍နေရထိုင်ရကျင်းမြောင်းလာကလှောင်ပိတ်ထားသလိုမုန်းကြလာသည်အမလီခင်ဗျာခဲကြပါအောင်ကြကြတေးပါပြီဗျာအတန်ကုန်အုံးတော်လိုက်သည့်အတန်ကြီးမှာညင်ရန်ဤတိတ်ဆိတ်ခြင်းကိုဖောက်ခွင်းပြစ်လိုက်ကအနာတဝိုက်ပြန့်နှံ့ပြီးစူဝါသွားတော်စီဘလို့များဖြစ်သွားမှမသိတော့ကိုတွေကသွေးများသည်ခွဲသားသလိုခေါင်းနှပန်းတင်သာမကတကူလုံးအဆမတန်ကြီးသွားကစိတ်ချမ်းသွားသည့်တခါမှမခံစားဘူးသောဝေဒနာမျိုးကိုခံစားလိုက်ရသည်မျက်လုံးများကိုဆုံးမိတ်ကဆုံးမိဆုပ်ရာကလထိုင်လက်ရန်ကိုဆုပ်ကင်ထားလိုက်သည်ဘယ်ရကြတာလဲဝေခဝေဝေကအတန်တတန်နောက်ထပ်ထွက်လာပြန်သည်ဒီအတန်ကြားတော့မှအသက်ကိုမှန်မှန်ပြန်ရှုတော့လေမျက်စိကိုကမဖွင့်ဝင့်မေစူစူဝါဝါကြောက်စရာအတန်ကြီးတွေကိုဘယ်နဲ့ဟာတွေများပါလဲဟိုရင်နှင်းထားတဲ့ဆက်ဆက်ခုန်နေသည်မြင့်မိုတောင်မော်ကဟေးမြင့်မိုတောင်မော်ကကြာသွားတာအသက်ကိုရသွားတာပဲလူနာများတနေရာကတနေရာကိုလှမ်းအောင်နေကြမှန်းတဖြည်းဖြည်းတည်လာပြီတော့လေရင်ထဲတွင်တလက်လက်ဖြစ်နေကဒီနေရာမှအော်ဒရိုင်းကြီးအပြင်ဘက်သို့သာထွက်ပြေးခြင်းသည်မပြေးနိုင်ပါကလားဟူစိတ်ငယ်သည့်ထက်ငယ်သွားသည်စောစောကတိတ်ဆိတ်တလောက်တဖြည်းဖြည်းစူညံလာသည်ဗုဒ္ဓံတရဏံကိစ္ဆာမိဓမ္မံတရဏံကိစ္ဆာမိစသဖြင့်ဟစ်အော်နေသည့်အတန်များမှလည်းကြားရသည်စိန်ချူကြာညောင်ကြာညောင်ဟူအတန်ကြောင့်အတန်များနှင့်အော်ဟစ်သည်ဆိုလိုက်လျင်ခဝေဝေတနည်းအားကဗဇက်ဆိုင်လိုက်သည့်ပင်နေပုံကိုလည်းကြားရသည်တနေရာကတနေရာသို့ညပတ်စွာမအေးနှမလှမ်းဆဲနေကြသည့်အတန်တို့မှလည်းတစ်ခါတစ်ခါမိုးမွှန်သွားလေသည်။နာမချမ်းသာစရာစိတ်မချမ်းသာစရာရှိသည့်အထင်တစ်ချက်တစ်ချက်လေးတိုးလိုက်လျင်တရက်ပင်မယမ်းမင်အကိုင်းခတ်တို့ဤတစ်ချက်ချက်အဖျားခတ်သွားတဲ့များမှကြက်သီးဖြန်းထားသွားလေသည်။အပြင်ဘက်မှခေါက်ခေါက်ခေါက်လျှောက်လာသောဖနာတန်ကြားရ၍အာထက်ခါလှည့်ကြည့်လိုက်ရာဆရာဝန်ကိုသာတွေ့ရသည်။အဖေကိုမတွေ့ရ၍စိတ်ပူတဲ့ပူသွားသည်ဆရာရဲ့ကျမအဖေအခုထိမလာသေးဘူးပလိမင်းကြီးအိမ်ကိုတယ်လီဖုန်းဆက်မေးပေးစမ်းမှာစိတ်ပူလုံးလုံးမှာ
เสียวเงาตะละพงก็ตะละกูหลั่นจีบีตะละพงก้าวเสร็จดีปลิ่มมินจีไอ้มาบรรณาโซก็บดุมะมะลาจองปลิ่มมินจีเล่มะลาเตจองเปลี่ยนเปลาะเลยสุดาตะละพงโกฉะไลดีตะละพงโกไซจีเนี่ยมางูเวลาดีฮูเทมิดีอภิณากูถ่าไลฉินดีเบโกตั้วอยู่เบโกไล่ยามันเล่มดีก้าเล่มะสิอภิมะลามะฉินเสียวอเปญโตมะถั่วนายญะสิญะนาเป็ดเลยะ สู้ยิงจ้องจาเพิ่นนี่มันเสียวงาตีวิปลิ่มมินจีโกไล่ชาနေတယ်ထင်ပါရဲ့လာမပေါ်ဟူအာဘေးနှစ်သိမ့်သည်ကျုပ်အလှဲ့စီလို့သွားတော့မယ်ဆရာဝန်တယောက်လာလိမ့်မယ်စိတ်မပူပါနဲ့အကျိုးအကြောင်းပြောပြီးအထားခဲ့မယ်အတန်းကြာလျင်ဖဏတန်ကြာရသည်အခန်းထဲသို့ဆရာဝန်တယောက်ဝင်လာပြန်သည်အချိန်မတော်မင်းမပြုံငယ်ဧည့်သည်ကိုပပင်းတွေ့၍အံ့အားတင်သွားသည်ဖြစ် ကလားဆရာဝန်ကအကျိုးအကြောင်းပြောပြလေသည်အခန်းထဲသို့ဝင်လာသောဆရာဝန်မှာမြမဖြစ်၍အားချီသွားသည်ဆရာဝန်မှာအသက်အရွယ်ငယ်ငယ်ပင်ဖြစ်သည်ကိုအင်းကြီးအနက်ဘောင်းမီအနက်ဝတ်ထားပြီးနက်တိုင်းအနီတက်ထားသည်သူ့တွင်ထူးခြားသောမျက်နှာရှိသည်နူးညံ့သောတနာကျင်နာခြင်းရှိသောလက္ခဏာများမှာဖြူစင်လှပသောမျက်နှာပေါ်တွင်ပေါ်နေသည်တဦးနှင့်တဦးအလုတ်လွှဲပြောင်းလက်မှတ်ရေးထိုးကြက တော်တဲ့တရပေးအပြီးကလားဆရာဝန်လဲနှုတ်ဆက်ကားထွက်သွားသည်ဆရာဝန်ကအကျိုးအကြောင်းရှောင်မေးပြန်သည်နေ့လေကဆေးရုံရောက်လာဖို့ကိုအစာအဆုံးပြန်ပြောပြသည်ဒီထဲကိုအပြင်ကလိုအခုချိန်ကြီးဘသူမှနေရတာမဟုတ်ဘူးဘသူမှလည်းနေဘူးတာမရှိဘူးစိတ်နှောက်တဲ့လူတွေကဒီလိုပဲတယောက်ကစဖောက်အော်ရင်တယောက်နဲ့တယောက်ဒီလိုပဲလှန့်အော်နေကြတာပဲသူတို့ကူရတာတော်တော်ခက်တယ် တချို့ရှင်မြင်းစိတ်ပေါက်နေတဲ့လူနာဆိုရင်စိတ်လိုက်တာမတောက်လို့ကျွန်တော်တို့မှာကြီးတော်မျိုးကျွန်တော်မျိုးမှန်မှဖေရလုပ်ပြီးအခစားဝင်သလိုဝင်စေးတိုက်ရတယ်ဒီတော့မှတောက်တယ်ကျွန်တော်တို့ဒီစိတ်ုံရောက်စားကကိုကနောက်ချင်ချင်ဖြစ်သွားတယ်နောက်မှကျင်းသားရလာတယ်ကျွန်တော်ရှိသားပဲအမငယ်ပါနဲ့ခမရဖေလည်းပြန်လာမှာပါပဲအမှန်တော့ကျမတို့ဒီညပြန်မို့ပဲအခုတော့အဖေလည်းဘယ်ရောက်နေမှမသိဘူး ဟိုထဲမှာအမေလက်ဘလို့ဖြစ်နေမလဲမသိဘူးကျမလည်းဒီအခန်းထဲမယ်ဆရာဝန်ကတနာကျင်နာစွာစိုက်ကြည့်ကဒါထက်ဘာမှမစားရသေးဘူးပေါ့ဟိုစကားမဆုံးခင်ဖြစ်မိသည်နေပါစေကျမစားလဲမစားပါဘူးရှင်ဒီမှနေရက်ခဲ့အောင်အခုချိန်ပေါင်းမုန်းနေလို့ရမလားမသိဘူးကျွန်တော်ရှာလိုက်အောင်မယ်တယောက်ထဲမနေဝင်ဘူးဟိုမပြောရတော့လဲဆရာဝန်ကအတီသွားသည်ခတ်တုတ်ထွက်သွားပြီးခမြမြန်ပြန်ရှောက်လာသည် တူလာထဲတွင်ကျွေကအဖြူဂိုင်းများနှင့်နိုးတစ်ခွပေါင်းနှစ်ချက်ယူလာသည်။တောင်းရဆိုင်ရဲ့အတင်းတိုက်တွန်းနေပြီးနိုးဟိုတောက်ချပြီးပေါင်မှုများကိုခုံမော်သို့တင်ထားလိုက်သည်။ကျမဖေအပေါဝရောက်ပြီးဖွင့်မပေးလို့လှင့်များပြန်သွားရသလားမသိဘူး။မရောက်သေးပါဘူး။ရောက်လာရင်ဖွင့်ပေးဖို့ပြောထားပြီးသားပဲ။ဖွင့်ပေးမှာပါပဲ။ဆရာဝန်မှာအခန်းထဲတွင်ကြာကြာထိုင်ပြီးမနေနိုင်။ဝတရားအတိုင်းထွက်သွားလေသည်။ ခုပဲပြန်လာမယ်ဟုမှကြားကထထသွားပြီးမကြမကြမျက်နှာလာပြသည်ညစနနာရီထိုးသွားပြီးအဖေအတွက်ပူပန်လာသည်ဆရာဝန်ကပလိမင်းကြီးအိမ်သို့တယ်လီဖုန်းဆက်မိသည်ပလိမင်းကြီးအိမ်သို့တယ်လီဖုန်းခေါ်မရ၍အဖေအတွက်တိုးရိုသာပူပန်လာသည်ရန်ကုန်နှင့်တရားလေးမှာအလှမ်းဝေး၍အချိန်မတော်လမ်းတွင်လူသူပြတ်သောနေရာတွင်၌အဖေအားတစုံတရာရန်ရှာလို့သိပြီလားဟုတွေးပူကပြပြ၍ ဆရာဝန်လဲပူပင်လာကခဏခဏတယ်လီဖုန်းဆက်နေသည်တဖြည်းဖြည်းဆက်ရောလူရောပန်းကြလာတော့ကြောင်းစပွဲကုန်ပေါ်တွင်ခေါင်းကိုမှောက်ကဆေးုံထဲတွင်ယနေ့ညဖြစ်ပျက်နေပုံကိုတွေ့တော်ရင်နှုံးခွေလာသည်အမေကပြန်သွားပြီဟုအောင်မင်းနေပြီတော်မီဆေးုံထဲ၌နေရတော့လဲအမေနှင့်လဲမတွေ့ရအဖေကလဲပေါ်မလားခုလိုသာပူလောင်နေရပါကစိတ်များပင်နောက်သွားတော့မလားကဏမငြိမ်းဖြစ်နေသည် ဆရာဝန်အနားရှိလျင်တော်သေးသည်ဆရာဝန်ထွက်သွားလျင်အခန်းထဲတွင်ခရောင်းချောက်ချားဖြစ်လျက်ကျိတ်မိန်အောင်ဤနေရသည်ဆရာဝန်အခန်းထဲသို့ပြန်ရောက်လာကားပင်ရှိသေးသည်ထိုအတွင်းဆေးရုံဝင်းကြီးတစ်ခုလုံးပြန့်နှံ့သွားအောင်ဟိုမှဒီမှတန်ချောင်းတွေကိုပြန်တို့ခောက်ကြသည့်အသံများပေါ်ထွက်လာကဆူညံသွားသည်စပွဲမှခေါင်းကိုထောင်ကားဘာများလဲဟုဆရာဝန်ကိုကြည့်လိုက်သည်ရုတ်တရက်တွေးလဲမတွေးတဲ့ စကားလည်းမပြောနိုင်ပြူကြောင်သောမျက်နှာဖြင့်ကြည့်အောင်မှတပါဘာမှမလုပ်နိုင်ဟာ
ဟုဆိုကဆရာဝန်မထိတ်ထိတ်ပြပြကလထိုင်ကစက်ကနေထားလိုက်သဖြင့်ရင်းနေတွင်ဖို့သွားပြန်သည်မဖြစ်ဘူးမဖြစ်ဘူးဟိုပြောကြောင်ကြောင်နဲ့ပြောရင်ပြားကြီးပြားရအပေါစီတို့ပြေးလွားကဒီထဲမှာပဲနေဒီထဲမှာပဲနေအပြင်ကလောက်ခက်ခဲမယ်ဟိုပြောပြောဆိုဆိုတကားနာရှိတိုင်းမှာမိခလုတ်ကိုပြေးလိုက်သဖြင့်မောင်အတီးကြသွားသည်ဆိုင်ကနေတကားပိတ်တန်တောက်ခတ်တန်ပြေးလွားထွက်သွားတော့ဖနာတန်တို့နဲ့အတူဆရ
ยังไงอาจารย์ลงทุยตัวเราดีอาเปียนบ้ามาเยอะๆเยอะๆน้าท่านไปช่วยปีลวนลาจ้าดอาเดมยานี่อาเซมาเปียข้าวในตัวแต่ยังนั่นรู้มาเสียงจีเรื่องปอบปอยลี่เฉลี่ยดีปีลวนในจ้าดีรู้แต่ยังมานี่ล่าลายวิตัวลายเนี่ยชีบีมาไม่จีเรื่องในเจ้าไม่ใช่อังตรงเขาเช่าเฉลี่ยชีเลยดีบ้าไม่พี่อาเปียนตัวตาช่วยเจนดี ถ้าเกิดต้องขัดใจอยู่ไม่ใช่นั่นจะพี่มันจะมีอะไรอาเปียนดูอาศัยบีจีอะไรสาวองค์เดียร์เนี่ยเดียร์กูยังต้องมูรูดอะไรเงี้ยมีอย่างลิมาด้วยป่ะอาชาเนี่ยมีอะไรมองไปนี่ดีเจ้าเปียนดีเสียงวันจันทร์อันนี้เนี่ยมองมากกว่าดีกว่าจะพี่นี่ดีอาตมาเล่ามีอะไรด้วยป่ะแต่ช้าๆวิววิกาสิกเนสิกเนจ่ายอาเปียนดีมองในด้วยถ้ากูลงเดือดเสียดงาโซจูมีอะไรเปล่านี่ ยัยรู้มาเลยเดี๋ยวนี้น่าลงสูนี่ดีอายาปายาให้อโลดางูไล่เช่นดีตัวเราใช้แต่มาดาบอาตามาทรวงโอ้เนี่ยวิญญาณเราปีละจ้าตัวอาตามาจ้าอยากตัวข้างบกเนี่ยทันชาลายปีจะกัดเชยเนี่ยจงยงลีปูนี่ยาดีเสียมาจะได้ได้คงเลยอาตามาชูลมพะอังโมเจนี่ดีเนี่ยสิมีอะไรบีพี่อาพี่อาหูด้านนี้มีดี วันนั้นมาพบเจ้าจ้าตัวอาตมาจะรอวิตัวตัวข้าแต่ก็เชื่อมาแต่พี่ทายว่ามันจะมีมาอยู่ช่องจีไรดีแล้วหลังอ่ะแล้วในดมินเนทุไรจะดีมีอย่างนี้มาอาเปียมาก็อามองในดวงลักเนวเวงเนพเช่นนี้ดีลักเนมีนเลยมันบอกกับกงบีกวยไรยาดีมีอย่างมีกูนายว่าเรากงไรกวยไรเนช่องจีนี้ยาดีมีอย่างมีมา แต่พี่ปมลาโรเวแต่เป็นลำยาเลเสดวดีอาแค่ในกามีกูเพื่อนจะโนเลพอพี่ทำมันมาตีอยู่เสียวันไปแค่ที่อดายมาเพื่อนวันมีใส่เงินนี้เองมองจีเดือดเลยมันเนื้อวันจีแต่ก็บ้างนายสร้างจังเลยทันบีมีนาโกดูบ่นายเมาทายาดีอีอดวยจมอยู่ด้วยจงเย่เสียงเทตุจะไม่ละกายยาวลาตะลุเทนามีดีมองจีเดือดเป็นลองแค่นี้ยังไงเจ้าไรแล้วไรวันไหนไร โทรศัพท์ไลน์อ่างเงินไลน์ปูซวยไลน์เพียสส่งเราอ่างทรายเนี่ยเพียในเลยดีวันนี้น้ำมาปีละดอกพนันแต่มาเสียเอาเงินเพียมีหูอาจจะขาดตรงนั้นดีแต่ก็ว่ากับเพียบียังโง่ลงลงเหมือนดีมีอะแต่ก็มาอัดเรื่องตัวมาตรงยาเวอเป็นบักกะระยะดีแต่ก็พี่ดีต่อไปบีแต่ก็นับบักกูละลายเลียนลูกก็เสียหูทรายดีเสียเอามาเห็นหูทรายเป็นเบียวบี ได้ก็ขลุ่มมีกูและชูกาแล้วเพื่อนไรดีบ่าววันไหนเช้าจะทายเลียบีมีอย่างเดียวเสียเอาเงินกูมอจีบีไงในมีดีแล้วล่ะหูเสียเอาเงินแล้วกูใช้ข้อกาก็ละทายด้วยทายใครมาเอาเงินทายดีลุงนาเดียวแค่นี้ก็ลดทอดตัวลุพี่ยังชีเดชเชฟบีแต่ยังเข้าได้ตัวละเทมาแล้วนั่นคือกูอยากทำมาสู้ลุจะนอนกับเขาตัวแค่ยาละชาลายาลาบยาท้องชาสั่งตัวละเว กูรู้เมื่อกี้ยิ้มยังเนี่ยไปลงจีเดียวกูจะว่าลีบะเท้าบีเว้นเว้นนี่เลยตู้ตัวดีรอกลิมยาดูดูบงนั่งก็ตาตะลุ่ยไปว้าสบีแล้วเขาเล่าว่าดีบีเยลูบยาจะนอนร่มหาเช้าวันนี้ต้องเว้นลงชาลายาละช่วยเปลี่ยนเนี่ยไปแต่ตอนที่คุยด้วยจะนอนรู้ดาวเองขมยาตาจังลุงนารู้ทั้งยาละเลยรำเขาผู้ทุกตัวเสียเอาเงาปิบยาเนี่ยเองวันนี้น้ำมาลูเชียวลาแต่ยาจ่ายยาดีอภัยลาหูเลจิลายา แต่กูลงอภิวัตหาดอมยันอภิวเสียเอาเงินมาจีเดียวนี่เสียเอาเงินมาจีนเอาด้วยอเมริกาด้วยยาดีอเมหูออนไลน์กาท้าวีบีพลายดีอเมอียังเวงโอ้ข้างเนี่ยคุยกาอเมริกาอาพัฒนาดีอเมจีเปียงวิลล่าพัฒดีอเมอีมีได้ยินเสียงเพียงปลายเวแต่เดี๋ยงาอัดเวงจีนูเอจันนาดีอเมอับยันร้อนเรื่มมันนี่ละมาเปียงเวกูสีตาเป อเมริกาเปียนวิกามาเปียนะที่เช่นนี้จวนลาด้วยเสียงเดินหายไปในที่หูเทมยังยงจีตัวดี
အမေလက်ကိုဆွဲကကလထိုင်တွင်ထိုင်ခိုင်းရသည်ဒီလူနာအတွက်ပလိမင်းကြီးလက်မှတ်နဲ့လူနာပုံစံဘာမှမတွေ့ရဘူးထားဆောင်ကျမတာဝန်မြူနိုင်လို့ဒီလူနာကိုပြန်ထုတ်လာတယ်အထဲမှာလက်ခံမထားနိုင်ဘူးဆရာဝန်ကိုဆရာဝန်မကြီးကမျက်နှာထားဆိုးဆိုးနဲ့ပြောနေသည်ဆရာဝန်ကပလိမင်းကြီးလက်မှတ်သွားယူနေတာပြန်မလာသေးရေးစောင့်နေရကြောင်းရှင်းလင်းပြောပြသည်ဒါဖြစ်ဒီမှာပဲထားကျင်ထားပါလက်မှတ်လာတော့အကြော
อเมดีบาเปียวนี่จะมันโง่น้ำมาเลยวิใช่ไหมใช่ยังงี้ไงงาใช่แท้ก็ยุบแผ่นนี้ดีที่เสียงเอาเดี๋ยวเสียวันจีก้าพิลก้าลาลามาจ้าดีบุเสียงอาศัยกันอุบลีเรกุเลตีจีใช่ดาวมาบุอะคุลาลากาไม่มาบักก้าจีต้องเสียวันมาจีเบตัวเราที่มาตีสนิจีเดียเสียวันมาอะเพื่อกูมีเนี่ยมาอเมกูเปลี่ยนด้วยยาเวดมีอุตภูมิวันจันนี้ดีอเมขนาดเล่นนิมลา ตัวเราจะมาเปลี่ยนตัวเราปอนะหูเปลี่ยวอะไรอะอเมดีกางเงินเลยดีเวียนาเป็นเรื่องชีวิตของดันยาโกเสียวันนี้เนี่ยอาการในตัวเดียวจะบีอเมโกคิดอะไรในใจดีอเมดีพาพี่ลูกพี่นี่มาดูดอไปทันสุดท้ายไอ้โซเอเลียกลีเดียงเนี่ยดูนี่ดีนั่นน่ะต้องนายโทมาเสียวเนี่ยดูอภิญญาลาดีอภิโกมีเงินเจ้า เวียนาดูบีทว่าข้าสีฟ้าเลยแต่มาทว่าอ่างูใช่ไหมดีชาเลยอะแต่ไม่เย่ยงเส้นตัวลูกเอ็นไล่ด่ามาด้วยบุกลับมาชิมแบบเจ้าลูกเจ้ามาข้าหน้ากลับไล่ตัวบีสันนิน่ารู้หูมาเล่มชีบีมุกลับก้าสาวนี่มาลาลาเนี่ยเอ็นไล่ตัวบีช่างว่ากันไปเป็นอะไรสิชิมาด้วยดวงสาวนี่ไล่ด่าถ้าเขาจะมาเยอะด้วยมูบีเป็นอะไรอาบ่าวสีบีจู่จังจะแบบบีสาบีรู้เอ็นเนี่ยขอตัวเลยเสียวันสาพบีแล้วมาชีบีไล่ด่าไป อภัยเอ้อเมียวมาทักกันว่าเราเนี่ยเปลี่ยนข้อด้วยจะว่าซูเป็นเนี่ยมาเข้าด่าตัวมีเอ้ที่แท้เด็กเมียนลาท่าเราไม่มาเข้าเคยเสียลากูรับไปอะคุณลาเส้นเบี้ยบีมากูบุเบี้ยชิเดียมเข้าละเสียวันเลยอะแค่เนี่ยมาทว่าละกะอภัยอามาทักกันยังจะเปลี่ยนดีกูเปลี่ยนข้อด้วยว่ามันเดินจะเอาเงี้ยเอาพังยาเปลี่ยดีอภัยลาลากูไม่มีที่จะไปอะแท้ตัวมันจะไม่เปลี่ยนบีข้อด้วยว่ายังเสียวันอาจารย์เบี้ยดี ไม่มาสั่งประตูเสียวเงาจังจะไรเลี้ยงซอซอกันแล้วเสียวเงามาจีเป็นเปลี่ยนเบาลาดีอเมดีแต่เลี้ยวบอกด้วยจะสั่งเลิกกับไอ้นี่ดีอเมทับะโหอาตาลบอยู่เลยยาชัดเจนแม่ท่าทางดีอภัยมาเวียนนับหน่ายกวนี่ยาดีเสียวเงามาจีก้าอเมย์เอเยอมาโง่เป็นเนื้อสวยได้ยิ่งมาดีแม่อมาโยแล้วปงจะมีอาโก้ตะคุจีเสียวเนี่ยดี เสียวเงาตู้ตมีบ้าขณะเทิดตัวไล่พวกเงินผิวบ้าหูคนดังไปดูอาคาเสียวเงามาจีก้าไล่คนผิวดีอเมล่ะเทิดว่าจะสู้หูเปลี่ยนอเมดีอะไรกูท้าไล่ลาดีเสียวเงามาจีนั่งมาอเมเนี่ยดูเสียวเนี่ยดูเปลี่ยนยาวตัวเปลี่ยนดีอเมอาเกรงหมดเรื่องสามยาหูกูรันชงไปดีอเมเปลี่ยวไอ้เนาะมาด้วยเนี่ยเนาะมาปูเนี่ยไอ้เนาะหูเดือดรบเยอะกา กระนั้นเอาการทันเลยอเมโกอุชาไลดีตาดตาดพงจีบาจีตาเชบาจีตัวตัวตัวตมีไอชีดอเมทามาเสียงว่าดูบลูบลูยาวตัวดีเป็นตรีมทามีไม่มาจากวันจีมาตัววันลงมองแม่เสียงนี้ดีแต่กระเป๋าตัวมันยิ่งเก็บวินาเสียงแต่กระเป๋าเกลี้ยงกงทรายลอยดอกค่ะเช้าเช้ามาจะจะจะตรงนี้ดีร้านจีโก้จะเช้ามาเล่นมันจีดอเว อภัยสาวเนี่ยดูตัวเดียวเปลี่ยนไปแล้วกันดีเสียวเวียนอ่านเอาเสียจะไปเสียงว่าดูทว่าลาจัดดีก้ามาเสียงว่าก็สาวนี่ดีอายุเดือนนี้เว่ก้าวเงินนายมองไปนี่ดีตัวต่อเจอรู้อีไม่เพียวๆเลี้ยงกันเลยแต่นี่ดีสาวองค์จิมยาเป็นมากก็ชาวตัวจัดดีสาวองค์จิมยามาแม่แม่มามาจีโมก้าใส่ตรงนี้ไปดีมาเยี่ยมยาหุบเช้าค่ะ ไม่ยังเหม็นจะเป็นจีเมียเอากาขัดตัวตัวชาวลาเกจัดดีสักหาหูทุกคนมามาเปลี่ยนนั่นจ้ะแต่เสียงอาจีเว่พนักแต่เมียมาเมาในดวงใจเราในดียันหาบอดูเนื่องจากเนี่ยมองเมียจะเพื่อเพื่อลาเซนีเว่สู้สู้อีเมียตัวดีสองลีมาตัวตรงตรงตัวผิวใจแค่เลียชิดดีอาเซนีอาเซนีอาเป็นเมียอาเป็นเมียอายุเด้อ จีนุสยากำลังอ่านสื่อสารเงี้ยแต่ในตันทันในท่าอันนี้ดีลูน่าเดียวอีอาตังโอ
ဒီမှာပဲခေတ္တရနာဝင်ပြုပါရှင်။နားဆင်အားပေးကြသူအားလုံးကိုအထူးပင်ကျေးဇူးတင်ရှိပါရစေ။ကျမ်းမာဘေးကင်းကြပါစေ။အရေးတော်ပုံအောင်ရမည်။